ܫܢܝ ܒܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܒܢܝܐ ܡܛܝܢܐ، ܠܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܥܦܪܝ ܫܡܝܢܐ. ܪܫܢ ܒܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܒܢܝܐ ܡܛܝܢܐ، ܠܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܥܦܪܝ ܫܡܝܢܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܢܩܕܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܪܕܠܐ. ܙܡܪ̈ܝܬܐ ܕܡܝܩܪܘܬܘܟ ܩܐ ܚܘܒܐ، ܒܫܪܪܐ ܚܘܫ ܐܡܪܚ ܗܘܝܐ ܝܢܐ ܐܝܟ ܣܗܪܐ ܓܘ ܠܝܠܐ ܕܡܚܒܢ̈ܐ، قمر في ليل العاشقين. ܙܡܪ̈ܝܬܐ ܕܡܝܩܪܘܬܘܟ ܩܐ ܐܘܡܬܐ ܗܘܝܐ ܝܢܐ ܐܝܟ ܕܗܝ ܫܡܫܐ ܕܝܗܒܐ ܚܡܝܡܘܬܐ ܘܫܚܝܢܘܬܐ ܩܐ ܪܘܚܐ ܐܘܡܬܢܝܬܐ. ܐܢ ܛܠܒܢ ܗܘܐ ܡܢ ܡܝܩܪܘܬܘܟ ܡܫܡܥܬ ܠܝ ܚܕ ܡܢܕܝ ܗܕܝܐ ܒܕܗܘ ܩܠܘܟ ܒܣܝܡܐ ܘܡܗܢܝܢܐ، ܡܢ ܕܐܢܝ ܡܢ ܕܐܢܝ ܙܡܪ̈ܝܬܐ ܕܓܒܬ ܗܘܐ، ܕܚܘܒܐ ܝܢ ܕܐܘܡܬܐ ܘܩܡܘ؟ ܘܐܝܢܝ ܙܡܪܬܐ؟ ܬܚܡܢ ܟܡܐ ܕܒܥܝܬ. ܒܠܟܐ ܚܕܟܡܐ ܗܘܐ ܒܘܩܪܐ ܗܠܝ ܚܕ خاصات. ܪܒܐ، ܪܒܐ. ܠܐ، ܐܝܬܠܘܟ ܚܕ دقيقة، ܬܪܝ دقيقة. ܬܪܘܢܬܐ ܚܘܒܐ ܝܢܐ ܒܣܝܡܐ، ܠܐ شك. ܚܘܒܐ ܕܐܘܡܬܐ ܝܠܗ أزلي. ܡܬܘܡܝܐ. ܡܬܘܡܝܐ. ܗܝܟ ܥܕܢܐ ܠܐ ܦܪܩ. ܚܘܒܐ ܕܡܘܚܒܬܐ.